መጽሐፈ ነገሥት ካልእ ምዕራፍ 19። ወይቤልዎ ለኢዮአብ ናሁ ይበክዮ ንጉሥ ወይላሕዎ ለአቤሴሎም። ወገብአት ውስተ ላሕ ሕይወቶሙ ለኵሉ ሕዝብ ውእተ አሚረ፣ እስመ ሰምዑ ሕዝብ ይእተ አሚረ እንዘ ይብሉ ይቴክዝ ንጉሥ በእንተ ወልዱ አቤሴሎም። ወይሠርቁ ሕዝብ ይእተ አሚረ ከመ ይባኡ ውስተ ሀገር ከመ ይስረቅ ሕዝብ ዘየኀፍር ሶበ ይነትዕ በውስተ ቀትል። ወንጉሥሰ ተከድነ ገጾ ወጸርሐ በዐቢይ ቃል ወይቤ ወልድየ አቤሴሎም ወልድየ አቤሴሎም። ወቦአ ኢዮአብ ኀበ ንጉሥ ውስተ ቤቱ ወይቤሎ አስተኀፈርከ በዛቲ ዕለት ገጸ ኵሉ አግብርቲከ እለ አድኀኑ ዮም ነፍሰከ ወነፍሰ ደቂቅከኒ ወአዋልዲከኒ ወነፍሰ አንስቲያከኒ ወዕቁባቲከኒ። እስመ ታፈቅሮሙ ለእለ ይጸልኡከ ወትጸልኦሙ ለእለ ያፈቅሩከ። ወእብለከ ዮም ከመ ኢይበቍዑከ መላእክቲከ ወደቅከ። ኢተአምርኑ እምከመ አቤሴሎም ሐይወ ዮም እምኮነ ንሕነ ኵልነ አብድንተ። እስመ ይረትዐከ ከማሁ ለከ። ወይእዜኒ ተንሥእ ወፃእ ወንግሮሙ ለአግብርቲከ ዘይበውእ ውስተ ልቦሙ። እስመ መሐልኩ በእግዚአብሔር ለእመ ኢወፃእከ አንተ ኀቤሆሙ ዮም ከመ አልቦ ዘይበይት ምስሌከ ወኢአሐዱ ብእሲ በዛቲ ሌሊት። ወአእምር እንከ ለሊከ ከመ ተአክየከ ዛቲ እኪት እምኵላ እኪት እንተ ረከበተከ እምንእስከ እስከ ይእዜ። ወተንሥአ ንጉሥ ወነበረ ውስተ አንቀጽ ወአይድዖሙ ለኵሎሙ ሕዝብ ወይቤልዎሙ ናሁ ንጉሥ ይነብር ውስተ አንቀጽ። ወቦኡ ኵሉ ሕዝብ ቅድመ ንጉሥ ወሰብአ እስራኤልሰ ጐዩ ወአተዉ ውስተ አብያቲሆሙ። ወአንገለጉ ኵሉ ሕዝብ ወኵሉ ነገደ እስራኤል ወይቤሉ ዳዊት ንጉሥ አድኀነነ እምእደ ኵሉ ፀርነ ወውእቱ አድኀነነ እምእዴሆሙ ለኢሎፍሊ። ወይእዜኒ ጐየ ወተኀጥአ እምብሔር ወወፅአ እምነ መንግሥቱ ወቀባእናሁ ለአቤሴሎም ለነ ወሞተ በውስተ ቀትል። ወይእዜኒ ለምንት ታረምሙ ከመ ኢታግብእዎ ለንጉሥ ውስተ ቤቱ? ወለአከ ዳዊት ንጉሥ ኀበ ሳዶቅ ወአብያታር ካህናት እንዘ ይብል በልዎሙአ ለሊቃናተ ይሁዳ እንዘ ትብሉአ አኀውየ ለምንት ትዴኀሩአ አንትሙአ ከመ ኢታግብእዎ ለንጉሥአ ውስተ ቤቱአ? ወለአሜስያንኒአ በልዎአ አኮኑአ ዐጽምየአ ወሥጋየአ አንተአ? ወይእዜኒአ ከመዝአ ለይረስየኒአ እግዚአብሔርአ ወከመዝአ ለይቅትለኒአ። ዳእሙአ መልአከ ኃይልአ አንተአ ቅድሜየአ በኵሉአ መዋዕልአ ህየንተ ኢዮአብአ። ወሜጦሙ ልቦሙ ለኵሎሙ ሰብአ ይሁዳ ከመ ዘአሐዱ ብእሲ ወለአኩአ ኀበ ንጉሥአ እንዘ ይብሉአ እቱአ አንተአ ወኵሉ ደቅከአ ወአግብርቲከአ። ወገብአ ንጉሥ ወበጽሐ ኀበ ዮርዳኖስ። ወመጽኡ ሰብአ ይሁዳ ውስተ ገልገላ ከመ ይሑሩ ወይትቀበልዎ ለንጉሥ ወከመ ያዕድውዎ ለንጉሥ ዮርዳኖሰ። ወአፍጠነ ሳሚ ወልደ ጌራ ወልደ ኢያሚኒ ዘእምነ ባቱሪ ወወረደ ምስለ ሰብአ ይሁዳ ወተቀበሎ ለዳዊት ወ1000 ብእሲ ምስሌሁ እምነ ብንያም ወሲባ ገብረ ቤተ ሳኦል ወ15 ደቂቁ ምስሌሁ ወ20 አግብርቲሁ ምስሌሁ። ወአርትዑ ላዕለ ዮርዳኖስ መንገለ ቅድመ ንጉሥ ወገብሩ ግብሮሙ በዘያዐድውዎ ለንጉሥ ወዐደዉ ማዕዶተ ከመ ያንሥኡ ቤተ ንጉሥ ወከመ ይግበሩ ዘከመ ይረትዕ በቅድሜሁ። ወሳሚሰ ወልደ ጌራ ወድቀ በገጹ ቅድመ ንጉሥ እንዘ የዐዱ ዮርዳኖሰ። ወይቤሎ ለንጉሥ ኢትረሲ ሊተ እግዚእየ ጌጋየ ወኢትዝክር ኵሎ ዘአበሰ ለከ ገብርከ አመ ይወፅእ እግዚእየ እምኢየሩሳሌም። ወኢትዕቀብ ሊተ እግዚእየ ንጉሥ ውስተ ልብከ እስመ አእመረ ገብርከ ከመ አነ አበስኩ። ወናሁ መጻእኩ ወቀደምኩ እምኵሉ ቤተ ዮሴፍ ከመ እረድ ወእትቀበሎ ለእግዚእየ ንጉሥ። ወተሰጥዎ አቢሳ ወልደ ሶርያ ወይቤ በእንተ ዝንቱ እንከ ኢይመውትኑ ሳሚ ዘረገሞ ለመሲሐ እግዚአብሔር? ወይቤሎ ዳዊት ሚ ሊተ ወለክሙ ደቂቀ ሶርያ ከመ ትኩኑኒ ዮም መስሕታነ። ዮምሰ አልቦ ዘይመውት እምእስራኤል ወኢአሐዱ ብእሲ እስመ ኢየአምር እመ ዮጊ ዮም እንግሥ ለእስራኤል። ወይቤሎ ንጉሥ ለሳሚ ኢትመውት። ወመሐለ ሎቱ ንጉሥ። ወሜምፊቦስቴ ወልደ ሳኦል ወረደ ይትቀበሎ ለንጉሥ ወኢያሠነየ እገሪሁ ወተጸፍዐ ወኢተላጸየ ወኢኀፀበ አልባሲሁ እምአመ ወፅአ ንጉሥ እስከ ይእቲ ዕለት እስከ አመ በጽሐ በሰላም። ወእምዝ አመ በጽሐ ውስተ ኢየሩሳሌም ወረደ ወተቀበሎ ለንጉሥ። ወይቤሎ ንጉሥ ለምንት ኢመጻእከ ምስሌየ ሜምፊቦስቴ? ወይቤሎ ሜምፊቦስቴ እግዚእየ ንጉሥ ገብርየ አስተሐቀረኒ እስመ ይቤሎ ቍልዔከ ረሐን ሊተ እድግትየ ወእፅአና ወእሑር ምስለ ንጉሥ እስመ ጽዑስ ገብርከ እገሪሁ ወእኪተ ገብረ ላዕለ ገብርከ ምስለ እግዚኡ ምስለ ንጉሥ ወእግዚእየሰ ንጉሥ ገብረ ላዕሌየ ሠናየ ከመ መልአከ እግዚአብሔር። ወግበር ዘሠነየ ቅድመ አዕይንቲከ እስመ ኢኮኑ ኵሉ ቤተ አቡየ ዘእንበለ ዕደወ ሞት እሙንቱ በኀበ እግዚእየ ንጉሥ ወረሰይኮ ለገብርከ ምስለ እለ ይበልዑ ውስተ ማእድከ። ወምንት ብየ እንከ ዘእነብብ ወበዘእጸርሕ ኀበ ንጉሥ? ወይቤሎ ንጉሥ ለምንት እንከ ዓዲ ተዐቢ ነቢበ እቤለከ አንተ ወሲባ ተካፈሉ ሐቅሎ ለሳኦል። ወይቤሎ ሜምፊቦስቴ ለንጉሥ ወኵሎሂ ለይንሣእ እምድኅረሰ አተወ እግዚእየ ንጉሥ ውስተ ቤቱ በሰላም። ወቤርዜሊ ገለዓዳዊ ወረደ እምነ ሮጌሊም ወዐደወ ዮርዳኖሰ ምስለ ንጉሥ ከመ ያስተፋንዎ ኀበ ዮርዳኖስ። ወቤርዜሊሰ ብእሲ ልሂቅ ውእቱ ፈድፋደ ወወልደ 80 ዓም ውእቱ። ወውእቱ ሴሰዮ ለንጉሥ አመ ነበረ ውስተ መናሄም እስመ ብእሲ ዐቢይ ውእቱ ጥቀ። ወይቤሎ ንጉሥ ለቤርዜሊ አንተ ተዐዱ ምስሌየ ዮርዳኖሰ ወእሴስዮ ለርሳንከ ምስሌየ በኢየሩሳሌም። ወይቤሎ ቤርዜሊ ለንጉሥ ሚመጠነ ተርፈኒ መዋዕለ ሕይወትየ ከመ እዕርግ ምስለ ንጉሥ ውስተ ኢየሩሳሌም ወልደ 80 ዓም አነ ዮም ሶበሰ እፈልጥ ሠናየ እምእኩይ። ወሶበሂ ይጥዕም ዓዲ ገብርከ አው እበልዕ ወአው እሰቲ አው እሰምዕ ቃለ ኀላይያን ወኀላይያት ወለምንት ይከውን ገብርከ ክብደ ላዕለ እግዚእየ ንጉሥ? ሕቀ ክመ ይዕዱ ዮርዳኖሰ ገብርከ ምስለ ንጉሥ። ወለምንት እንከ ይፈድየኒ ንጉሥ ዘንተ ፍዳ? ገብርከሰ እንበር ወእሙት በሀገርየ ወእትቀበር ውስተ መቃብረ አቡየ ወእምየ። ወናሁ ገብርከ መከዓም ይዕዱ ምስለ እግዚእየ ንጉሥ ወግበር ሎቱ ዘከመ ፈቀድከ በቅድመ አዕይንቲከ። ወይቤሎ ንጉሥ ምስሌየ ይዕዱ ወከዓም መከዓም ወአነ እገብር ሎቱ ዘከመ ይኤድመኒ በቅድመ አዕይንትየ ወኵሎ ዘፈቀድክሙ በኀቤየ እገብር ለክሙ። ወዐደዉ ኵሉ ሕዝብ ዮርዳኖሰ ወንጉሥኒ ዐደወ ዮርዳኖሰ። ወሐቀፎ ንጉሥ ለቤርዜሊ ወሰዐሞ ወባረኮ ወተመይጠ ወአተወ ብሔሮ። ወዐደወ ንጉሥ ውስተ ገልገላ ወመከዓምኒ ዐደወ ምስሌሁ ወኵሉ ሕዝበ ይሁዳ ዐደዉ ምስለ ንጉሥ ወመንፈቀ ሕዝበ እስራኤል። ወመጽኡ ኵሉ ሰብአ እስራኤል ኀበ ንጉሥ ወይቤልዎ ለንጉሥ እፎ ሰረቁከ አኀዊነ ሰብአ ይሁዳ ወአዕደውዎ ለንጉሥ ወለቤቱ ዮርዳኖሰ። ወኵሉ ሰብኡ ለዳዊት ንጉሥ ሀለዉ ምስሌሁ ወአውሥእዎሙ ኵሉ ሰብአ ይሁዳ ለሰብአ እስራኤል ወይቤልዎሙ ምንትኑ ያምዕዐክሙ በእንተዝ ነገር? እምኔክሙሰ ለነ ቅሩብነ ውእቱ ንጉሥ። ቦኑ ሲሳየ ዘበላይነ ኀበ ንጉሥ አው ቦኑ ዘፈተትነ ወጸገወነ አው ቦኑ ጋላተ ሤመነ? ወአውሥእዎሙ ሰብአ እስራኤል ለሰብአ ይሁዳ ወይቤልዎሙ ዐሠርቱ እድ ዘዚአነ ዘምስለ ንጉሥ ወእምኔክሙሰ ንሕነ ንቀድም ወንሕነ በኵር ወለዳዊትኒ ንሕነ ቅሩባኒሁ እምኔክሙ። ወለምንት ከመዝ ትጼዕሉነ ወኢቀደሙኑ ቃልነ እምኔክሙ ከመ ናግብኦ ለንጉሥ ኀቤነ? ወከብደ ቃሎሙ ለሰብአ ይሁዳ እምቃለ ሰብአ እስራኤል።